ສາງແຫສາງມອງ ຊິຫາຢູ່ຫາກິນໃຫ້ແມ່ກິນຍາມມື້ແລງພີ່ນ້ອງ ລູກຊາຍຂ້ອຍ. ໂອ້ ສະບາຍດີ. ໂດຍ ສ່ວນນ້ອງບິກກໍເອົາງົວເຂົ້າແລງ. ສະບາຍດີຍາມແລງເດີຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ລູກຊາຍຂ້ອຍຊິຫາຢູ່ຫາກິນໃຫ້ພີ່ນ້ອງ. ມາພີ່ນ້ອງມາ ມາເບິ່ງວ່າເພິ່ນຊິຫາຢູ່ຫາກິນໃຫ້ແມ່ໄດ້ພໍກິນແລງຢູ່ບໍ່ມື້ນີ້ນະ. ຊິມາສາງມອງໄວໆຢູ່ນີ້ ບໍ່ໄດ້ໄປໃສຈັກເທື່ອແລ້ວ. ເອົາ ມັນມີສອງຕອນຕິ? ມັນຍາວ. ເອີ ແນວນັ້ນບໍ? ແມ່ກໍບໍ່ຮູ້ຈັກອີ່ຫຍັງ. ເອົາ ໄປພີ່ນ້ອງ ຕາມນ້ອງບອຍລົງໜອງ. ນ້ອງບອຍຊິລົງໜອງມື້ນີ້ ບໍ່ໄດ້ໄປອອກໄປປັ່ນເຂົ້າ ພໍ່ໄປປ່ຽນ. ໄປກັນເລີຍ. ອາວ ເຈົ້າຊິມາທວງຂ້ອຍຫຍັງ? ໂອ້ ທັງແຫພ້ອມ ອຸປະກອນເພິ່ນ ຊິໝານຄືພໍ່ບໍ່ເດ້? ຄ່ອຍໄດ໋ລູກ ຄ່ອຍໄດ໋. ໜາມມັນ ໜາມໄຜ່ ໜາມອັນນັ້ນ ມັນຢູ່ໃກ້ກໍໄຜ່. ຂໍໃຫ້ໄດ້ ຂໍໃຫ້ໝານ. ຊັ້ນລະກະແມ່ບົວຊິພາຈ້ຳປາແດກແລ້ວມື້ແລງນີ້. ພໍ່ບໍ່ຢູ່ແຫຼະ. ແມ່ບົວຊິພາຈ້ຳປາແດກໂລດໃດ໋ ຄັນຫາບໍ່ໄດ້ນີ້. ຄ່ຳມາ ຄ່ຳມາແຮງກະໜາວ. ສົມເພິ່ນນັ້ນ ພະຍາກອນອາກາດເພິ່ນວ່າອຸນຫະພູມຊິຫຼຸດ ປ້າບົວວ່າມັນຊິຫຼຸດຈັ່ງໃດ ຄືວ່າແດດປ່ຽງໆ. ທີ່ໃດໄດ້ແດດ ແຕ່ມັນກໍບໍ່ໄດ້ມີຄວາມຮ້ອນຂອງແດດ ມັນເຢັນພີ່ນ້ອງ. ບໍ່ສົມມື້ອັນນ້ອງບິກເປັນລົມເລີຍ. ມື້ນ້ອງບິກເປັນລົມນະ ຮ້ອນ ຮ້ອນຈົນບໍ່ຈັກຊິບັນຍາຍ. ເອົາແລ້ວບາດນີ້ພີ່ນ້ອງເອີຍ ກາງມອງເປັນບໍ່ລະລູກຂ້ອຍນະພີ່ນ້ອງ. ມັນກາງບໍ່ສຸດຕິ ຄັນກາງສຸດຢ້ານມັນອັນຍາວໂພດບໍ່ຈັກ. ນ້ອງຊາຍມາລຸ້ນ ບິກເອີຍ. ສະບາຍດີ. ມາດິ ໄປລົງ. ໜາວ ໜາວ ໜາວ. ໂອ້ຍ ຟັງແດ່ພີ່ນ້ອງ ລູກຊາຍຫຼ້າຂ້ອຍ ໄປລົງຫື ໜາວ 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 ໜາວ. ເກີບ ເກີບ ບໍ່ລົງ. ເວົ້າແນວໃດກໍບໍ່ລົງ. ໃສວ່າ ໃສວ່າ. ເດ້ ໄປຈັບຫຍັງນັ້ນ? ອ້າວ ພິກໄປທາງໃດລະ? ພິກຖືມັນບໍ່? ຮະ? ໂອ້ ຫຍັງທາງໃຈ. ເອົາ ຄືວົນແນວນັ້ນລະລູກ? ຫາສົ້ນມັນກ່ອນເດ້ ເຫັນແລ້ວ. ຍັງຫາສົ້ນ. ເອົາ ສຽງໃຜມາໄລ່ງົວ? ເອົາ ແມ່ນໆໆນະ ຕິງ. ງົວເຂົ້າມາສວນເຮົາ. ເອີ ເຂົ້າມານາ ເຂົ້າໄປນະ ເຂົ້າໄປກໍບໍ່ມີຫຍັງໃຫ້ກິນ. ໜາວ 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 ບໍ່ລົງດອກ ໜາວ ໜາວ. ອາຍອັນ ອາຍພີ່ອາຍນ້ອງ ບໍ່ຈັກກາງມອງກໍບໍ່ເປັນ. ເອີ ພີ່ນ້ອງ ປ່ອຍໃຫ້ເພິ່ນເຮັດໄປຊະກ່ອນ ດຽວເຮົາຈັ່ງມາລອຍມາຈອບເບິ່ງເນາະ ພີ່ນ້ອງເນາະ. ສົງໄສເພິ່ນລະອາຍຢູ່ດຽວນີ້. ເອົາ ກໍບໍ່ຂຶ້ນມາເວີຍ. ພີ່ນ້ອງ ໄປເບິ່ງລູກໆຂອງຂ້ອຍ ໄປເຖິງໃດແລ້ວ. ປ້າບົວກໍຍ່າງໄປຍ່າງມາເອົາ ເພາະວ່າບໍ່ມີຄົນຢູ່ໜ້າຮ້ານ. ໄປ ເບິ່ງລູກໆຂ້ອຍຫາປາໃຫ້ກິນກ່ອນເດີ. ອຸ້ຍ ພຸ້ນ ຕີນ້ຳຕ່ອມໆ ພີ່ນ້ອງເອີຍ. ເດ້ ຄົນທີ່ວ່າບໍ່ລົງ ບໍ່ລົງນາວນັ້ນພີ່ນ້ອງນະ. ໂອ້ ອ້າຍຫວ່ານແຫ. ມັນເປັນແນວໃດລູກ? ຫວ່ານບໍ່ມົນ. ເຮີ້ຍ ອີຫຍັງລູກ ຄືຫຍັງ? ເຕະປາ. ປາດ ໂຕຫຼາຍປານນະ ຈົນຍ່າງເຕະປານະ. ປາດ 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 ລູກຂ້ອຍ ພຸ້ນ. ໄດ້ມາ ມຸ້ຍປາຕາບອດແລ່ນຕາມເບິ່ງ. ທາງນັ້ນຫວ່ານແຫ. ຫວ່ານງຸ້ມໄປເລີຍນະ ຊິຫວ່ານຫ້າວຍັງວະ. ຄັນໄລ່ໆໄປ ຄັນມັນບໍ່ໄດ້ກະຢ່າເດີລູກເດີ ມັນໜາວ. ໂອ້ຍ ວ່າບໍ່ເລິກກະເລິກຢູ່. ເລິກໃດ ເລິກໃດ ເຈົ້າຢ່າລົງກາງໜອງໃດ. ຜົມລືມ ຜົມລອຍນ້ຳໄມ່ເປັນນີ້ຫວ່າ. ຫາແລ້ວຫາປາມັນ. ປ່ຽນກະເດັນຫານ້ອງບິກເລີຍນະ. ຟັງແດ່ພີ່ນ້ອງເພິ່ນເວົ້າ ນ້ອງບິກ. ຂະໜາດພໍ່ວ່າມືອາຊີບຍັງເອົາຍາກ. ພາສາອີຫຍັງ ນ້ອງບິກຂີ້ໂມ້. ມືສະໝັກຫຼິ້ນນີ້ຊິໄດ້ບໍ່? ແຕ່ປົກກະຕິເຫັນອີ່ພໍ່ລາວກາງຊື່ມັນກໍໄດ້ ເຮົາໄລ່ຕີຕົ້ວມໆ ມັນຄືບໍ່ແລ່ນໄປໃສ. ມັນກໍລອຍນຳກົ້ນເຈົ້າຫັ້ນແຫຼະເນາະພີ່ນ້ອງ. ປາມັນຢູ່ນຳດາກນ້ອງບິກນັ້ນນະ. ມີດອກ. ໂອ້ ທາງນັ້ນຫວ່ານແຫ. ບໍ່ມີຮອດແຮງໂຍນແຫ. ເຮັດທຸກວິທີທາງແລ້ວນະ. ເຮັດທຸກວິທີທາງແຫຼະ. ບໍ່ເປັນຕາແມ່ນບໍ່ລູກ? ບິກ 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 ອ້າຍເອີ້ນນັ້ນ. ແມ່ນຫຍັງຕຳຕຶກໆ ມັນອອກແລ້ວນະ. ພໍແລ້ວລູກ ຄັນມັນບໍ່ໄດ້ກະຢ່າລູກ. ຜົມກາງແລ້ວເມື່ອກີ້ນີ້ ຜົມປົດແລ້ວເມື່ອກີ້ນີ້. ຜົມປົດຜົມກາງ. ໄປບໍ່ໄປ ຖືເງິນ 20 ບາດແລ່ນຫັນຕາຫົງບໍ່ໄດ້ແລ້ວ. ໄດ້ປາດຸກພັນດ້ວຍ. ໄດ້ແລ້ວ ກວນ ກວນ ປາຊິວ ປາຫຍັງ ປາຄໍ່ ປາຊິວ. ປາຊິວຈົນຄາແຫ. ບໍ່ ມັນໄດ້ປາຊິວຊື່ນະ. ເມື່ອກີ້ມັນຕຳປາຊິວນະ. ເມື່ອກີ້ກູເຕະໂຕໃຫຍ່ນະ. ພີ່ນ້ອງເອີຍ ລູກຊາຍປ້າບົວ. ໄປພໍລູກ ມັນໜາວລູກ. ຕາເວັນມັນຊິຕົກດິນແລ້ວ ມັນໜາວໄດ໋ປະ. ບໍ່ພໍບໍ່? ຟັງແດ່ພີ່ນ້ອງ. ມານັ່ງຫາເບິ່ງເອົານະ. ບໍ່ທໍ້ແຕ່ຖອຍ ບໍ່ທໍ້ແຕ່ຖອຍ. ຟັງນ້ອງວິກເວົ້າ. ນີ້ແຫຼະເພິ່ນວ່າພໍ່ບໍ່ຢູ່. ຄັນບໍ່ມີພໍ່ມັນຊິເປັນແນວໃດນີ້ ຫາກິນເອງກໍຍັງບໍ່ໄດ້ອີກແລ້ວ. ຂອງແນວກຳລັງຫຼິ້ນເນາະ ພີ່ນ້ອງ ກໍຫຼິ້ນກັນຫຼາຍກວ່າຊິວ່າຄິດຢາກຫາປາໃຫ້ແມ່ແລ້ວນະ. ຢ່າເພິ່ນ ປະສົບການຂອງເພິ່ນ ໃຫ້ເພິ່ນເຮັດໄປເນາະພີ່ນ້ອງ. ຍົກຄ້ອນຍົກໂກນໄປແລ້ວຈ້ະ. ໄປກູ້ມອງ ກູ້ມອງລູກ. ໄປພີ່ນ້ອງ ໄປເບິ່ງໃກ້ໆ. ນີ້ນະ ກົວໄດ້ນີ້ນະ ບັດນະ ຢູ່ປີກໆນີ້ນະ ກົວໄດ້ຢູ່. ເປັນແນວໃດ? ເຮີ້ຍ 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 ໂຕໃຫຍ່ຫວາ? ຖືກ ຖືກ ນັ້ນໆ ໄປເອົານຳນ້ອງເລັວໆ. ອຸ້ມເອົາ ອຸ້ມເອົາເລີຍ. ຮຽບຮ້ອຍ ໄປແລ້ວ. ຍັງຢູ່ຍະ ບໍ່ໄດ້ຕິດ ແຕ່ມັນຍ່າງຕາມ. ເຮີ້ຍ ອຸ້ມເອົາ ອຸ້ມເອົາ. ໂອ້ ໄປແລ້ວແມ່ອ້າຍ. ອຸ້ມເອົາໂລດ ກອດເອົາ. ຂວດ ເອົາມອງນະ ປຸ້ມໆໃສ່. ໄປແລ້ວ. ບໍ່ໄດ້ກິນດອກ. ໄປ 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 ໂອ້ຍ ໃຫ້ຜູ້ໃຄແນ່ລົງໄປເອົາ ໄອ້ບອຍ. ເອີ ປາລະຖືກໂຕບັກໃຫຍ່ໜຶ່ງພີ່ນ້ອງ ແຕ່ວ່າເອົາບໍ່ໄດ້. ແມ່ນມັນຍັງຢູ່ບໍ່? ໄປ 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 ໄປໂລດ. ໄປຫາມັນ ມັນຖືກກະຈັ່ງໃຫ້ມັນປຸ້ມໆຢູ່ຫັ້ນ ມັນຈັ່ງຢູ່. ໂອ້ຍ ຄົນບໍ່ໃສ່ ຄົນໄດ້ຄືໄມ່ໝານ. ໃຫ້ພະນາຍນ້ອງບິກລົງໄປເອົາປາ ວ່າແຕ່ມັນບໍ່ຖືກ ທີ່ໄດ້ມັນຖືກຢູ່ພີ່ນ້ອງ ແຕ່ບໍ່ຮູ້ຈັກວ່າມັນຖືກ. ມັນໄປຍົກມອງແລ້ວມັນຈັ່ງດີ້ນ ດີ້ນແລ້ວປາມັນໃຫຍ່ຫັ້ນເດ້ພີ່ນ້ອງ. ຫຶ ອ້າວ ເກັບກູ້ໄວ້. ນັ້ນ ບໍ່ໄດ້ບໍ່ໝານກໍບໍ່ເປັນຫຍັງ ຖືວ່າປະສົບການ. ເຄື່ອງດູດມາ ປະສົບການຂອງລູກຂ້ອຍ. ເອົ້າ. ເອີຍ ຖືກອີກແລ້ວນະ. ກູ້ມາໂລດ ບໍ່ຕ້ອງຄຸບມັນ ກູ້ມາເລີຍ ມາໃຫ້ມັນຄາຢູ່ໃນມອງຫັ້ນ ຄັນມັນຖືກອີ່ຫຼີກໍໄດ້. ຈ້ຳຕະຫຼອດເລີຍ ມັນບໍ່ຢູ່ ຈ້ຳຫາແມ່ມັນບໍ່ນີ້. ໃຈຮ້າຍເລີຍບອຍ ເຮັດບໍ່ເປັນເອີຍ ກໍແນວນັ້ນຕົວະ. ຢ່າ ຖືວ່າປະສົບການ ບໍ່ໄດ້ບໍ່ໝານກໍບໍ່ເປັນຫຍັງ. ແມ່ຊິປີ້ງປາແດກໃຫ້ກິນມື້ແລງເນາະພີ່ນ້ອງ. ເອົາປາໃນໜອງບໍ່ໄດ້ ກໍຊິພາລູກກິນປາແດກ ຊິຍາກຫຍັງເດ. ກຸມປົດມອງຢູ່ເປັນຊົ່ວໂມງ ຈົນຄ່ຳ ມັນກໍເວັນໆ. ຍາກນຳອັນຂ້າງອຸປະກອນ. ໃຊ້ໄດ້ແລ້ວແກງກິນຊື້ໃໝ່. ກໍບໍ່ເປັນຫຍັງ ບໍ່ໄດ້ກໍບໍ່ເປັນຫຍັງເນາະ. ເມື່ອຍເດ້. ມັນສະທ້ອນແສງ ເວລາໄປທາງນ້ອງບິກມັນຊິມືດໆ ພີ່ນ້ອງ ເພາະວ່າຕາເວັນກຳລັງຕົກດິນ ອາກາດໜາວຄັກ. ຂຶ້ນມາ ຂຶ້ນມາ ຂຶ້ນໄປຫາອາບນ້ຳລ້າງໂຕ. ໄກ່ເພິ່ນຕົກນ້ຳບໍ່ ຄືຄົນປູ. ຫາເລາະຫວ່ານເຂົ້າໃຫ້ໄກ່ພໍ່ເລີຍເດີລູກເດີ ຈັ່ງເມືອທີດຽວເລີຍ. ຕົ້ມໄກ່ຢູ່ລະ. ໂອ້ຍ ປາກະຕັ້ງບໍ່ຖືກໃຫ້ລູກຂ້ອຍຈັກໂຕອີ່ຫຼີອີ່ຫຼໍເນາະ. ສອງໂຕພຸ້ນ ຫາເອົາບໍ່ໄດ້ຈັກໂຕພີ່ນ້ອງເອີຍ. ນ້ອງບິກເອົາບໍ່ເປັນ. ຈັບມັນຂຶ້ນມາ ມັນຊິຍອມ ຕິດໂລດ ທຳໄມລະ ແມ່ຖືມາປົດຢູ່ເທິງ. ລາກມາຫາອ້າຍພີ້. ໄປຫ້ອຍໄວ້ ວ້ຢູ່ຕູ້ ນ້ຳຢາງໄວ້ເພື່ອຊິໃຊ້. ຍັງໜ້ອຍກໍໂຕໜຶ່ງນະ ແຕ່ເກົ່າຄືວ່າພໍ່ເອົາໄປທາງພຸ້ນ ທາງຕົ້ນສີດາ ແລ້ວເອົາໄປໃສ່ຫຼັກນັ້ນນະ. ຊິໄດ້ຊື້ມອງປາຊິວມາໃຫ້ລະຂະໜາດນີ້. ບໍ່ໃສ່ນະປາຊິວ ໃສ່ປາດຸກເອົາມາ. ຊື້ມອງປາຊິວມີເປີເຊັນຊິໄດ້ກິນຫຼາຍກວ່າ. ອັນນີ້ຟັງມັນນະ. ອຳລາພາຈາກແລ້ວຈ້າພີ່ນ້ອງ. ຄວາມໄດ້ຄວາມໝານຂອງສອງອ້າຍນ້ອງບໍ່ມີເລີຍຈ້າ. ແມ່ບົວກະແຫ້ວຈ້າ ອົດກິນປາຈ້າມື້ນີ້. ອຳລາພາຈາກແລ້ວຈ້າ ພົບພໍ້ກັນຄລິບໜ້າຈ້າພີ່ນ້ອງ. ບອຍ ຕຳສອງໂຕ ໂຕທັງແຂນນີ້. ເອີ ອຸ້ຍ ຄືນເດ້ວ່າມາແລ້ວ. ສະບາຍດີ ສະບາຍດີພີ່ນ້ອງ ສະບາຍດີ. ໂດຍ ໄປແລ້ວຈ້າ. ເດ້.